السلام عليكم ورحمة الله وبركاته، نحمده ونصلي ونسلم على رسوله الكريم، أما بعد، تنغانا ماسين تانتي هنغازين غاغو بيبو نبارين دنيا ما غناري جونو بي توبة ملو بيني قولون دواري إيمان شيني ترولي جهنم چالي مي دو دو ایمانی برکت نے جہنم میں عذاب کو کھامی رہے نو ماں تنے اللہ ہاترو درے گو جہنم گا نے لمیو کھویں گو چیمی نو مو بھی جنت کو پیانے چیمی نو مولائی ماں بھی اللہ کا فرشتہ گو امیشی لئی میں تو جہنم نے گو تو جہنم نے ماں شیرے ایمان شینے گو شاہ بیرو جنت کو پو ایمانی تامو نہ پھر قیامت نہیں ماتی یا لئی میں جہنم نے کو یو توارے کھاما کافرے نے مسلمانی نے توان بھی رو سونی میں ایری چھے ماں کافرے گا توبہ ملو پہ نے کوئلو می جہنم چانی رہے مسلمانی کو کھنے لئی میں منو مسلمان پھر بھی رو بلو پھر رو جہنم نے کو چاہ آرہا لے کھنے لئی میں دیدگاہ کو اللہ چاہ رو مولی میں ایری پو ماں اللہ فرشتہ کو کھو بھی رو امیشی لے میں گا یہ ایمان شہنے کو کھنے نہیں رہے گا اللہ پو ما ایمان جو رہا رہے دورے گو دی کافر مشرک دے گا کھنے نہیں رہے اری تو جاؤں مو میں جہنم نے کو تو ایمان شی رہے دورے آلوں کو جہنم نے گا نہیں تو بھی جنت کو بھی اکو فرشتہ رہے جہنم نے کو یو لالی میں ایمان شی رہے دورے آلوں کو شاہ بھی رو تیو پی تیو کو جنت کو چھیمی نو مولائی لی میں دی مینگویں گو کافری میلے میں ہا گارو نے ترو ترو لے جہنم نے گو چانی را بے اکو رو برو لو بی رو ترو کا جنت کو یاد ہوایا را لے اری پو ما اللہ بکانی بی رو امیشی لے میں ترو ترو یہ نلو نارے ما ایمان چی نی رے ما نے گو نارے چونو می گے رے تو جاؤ مو ترو کا اکو لو جہنم گو چایا جن پھر دے دو دو ایمان چی رے تو جاؤ مو دی ایمانی برکت نے اکو لو ترو کو جنت کو چیمی نہیں آجیں پھر دا اری پو ماں کافرے گا باپ یوم لے سوئی قرآن چنو میں سلی پارا اسائے آیت ربما یود اللذین کفرو لو کانو مسلمین ہاں کوا گارو لے بلو مسو دنیا ماں شیرے چینو گا مسلمان کھائیں اٹھا لائیں بلاو قومو ایمان گو تاویوں چیرا لائیں بلاو قومو کلمہ گو دے جیلو مسو پھٹا لائیں بلاو قومو گارو لے اکیوی دا ایدلو کلمہ پھٹا لائی میں سوئی دینے گھروں نے جنت کو یادو آبو ملا وانے لئی میں چیکوے لئی میں سولو جنہ گا ایمان یا برکت نے اللہ جنت کو چھیمی نو مولائی لئی میں آلو جہنم نے ماشی نیرے ایمان شینے تیو پی تیو آلو جنت کو پی لائی لئی میں حدیث تو رہے ماں لاشی رے جہنم نے ماں یا حنان یا منان سو بیرو جہنمی تیو ہاں جہنم یہ زونے رکھو رہے گا نہیں بیرو آنے رہے تندرہ تولا لیم ہا فرشتہ گا دی اتانگو چاہ بیرو آن آلے میں جہنم نے معاشی رہے ایمان شینے آنو کونو آبی بے دیلو تیو بے گا نہیں بیرو بے دو تنی آگا نہیں بیرو اکولو یا حنان یا منانو آنے یا رالے دا اللہ یہ گونو پھر دے یا حنان یا منان او اللہ تیہ تنا چنو مورو اشے او اللہ تیہ چیدو پیو رو مورو اشے سو بیرو دیا حنان یا منان سو بیرو او نرے دانگو چاہ لی میں فرشتہ کا اللہ تھانو پاکو یاو لالے میں یا اللہ جہنم نے گانے ایمان شنی رو آنو کونو آبی بے دو دو جہنم یا تنی آگا نے یا حنان یا منان دو سو نرے تندرانگو چاہ نی آرے اللہ کا فرشتہ کو امیشی لی میں قومی تو جہنم یا دکمو مالک کو پیو ایری پوکو کو تو آبی رو تھولا گے فرشتہ یاو لالی میں جبرائی یاو لالی میں جہنم یا دکمو کو پیو لی میں جہنم یا تنیا ما یا حنان یا منانو اللہ یہ گونو کو تانی رے اتندران کو چانی آرے اللہ میشی رے تو ایری دوکو ایری جہنم گا نی بھی رو تھولا گے اکو جہنم یا دکمو تو آلی میں جہنم نے ما تو آبی رو شالی میں اللہ اکبر جہنم نے ما تو آبی رو شالی میں دو دو جہنم یا دکمو مالک کا لے ایری پوکو کو شانو توی محبوب ہو بے جاؤنے ماں بے جاؤٹھے ماں چاہنے ملے اللہ بیتی میں
ဂျာနမ်ရဲ့တကမှုကပြန်လာပြီးတော့ရှောက်ထားလိမ့်မယ်အိုအလ္လာအဲ့ဒီသူရဲ့အတန်မဲ့ကြတဲ့လူကိုရှာလို့မတွေ့ဘူးအလ္လာကအမိန့်ရှိလိမ့်မယ်ဂျာနမ်ရဲ့ဘယ်ကြောက်ထဲမှာဘယ်နေရာမှာအဲ့ဒီသူကရှိနေတဲ့အဲ့ဒီကနေသွားပြီးတော့ထုတ်လာခဲ့ဂျာနမ်ရဲ့တကမှုမာလစ်ရောက်သွားလိမ့်မယ်ဂျာနမ်ရဲ့ကြောက်ထဲမှာလုံးဝသူရဲ့ခန္ဓာကိုယ်ဟာတန်ကြိုးတွေပတ်ထားလိမ့်မယ်သူရဲ့ခန္ဓာကိုယ်မှာမွေးတွေကင်းနေရှိနေလိမ့်မယ်၊တွယ်နေလိမ့်မယ်။သူရဲ့ခန္ဓာကိုယ်တစ်ခုလုံးကမီးတွေလောင်ပြီးတော့မဲကျွန်းနေလိမ့်မယ်။အခုသူရဲ့ဂုတ်ကိုဆွဲထုတ်ပြီးတော့သူ့ကိုခါလိုက်လိမ့်မယ်။ခါပရမတ်ကျင်ခါလိုက်တဲ့အပေါ်မှာသူရဲ့ခန္ဓာကိုယ်မှာရှိနေတဲ့မွေးတွေကင်းနေအားလုံးကကျွတ်ကျကုန်လိမ့်မယ်။ဒီခါဒုတိယချိန်ပြန်ပြီးတော့သူရဲ့လက်ဂုတ်ကိုကင်ပြီးတော့ခါလိုက်လိမ့်မယ်။သူ့ကိုပတ်ထားတဲ့တန်ချိုးတွေအားလုံးကကျွတ်ကျကုန်လိမ့်မယ်။အဲ့ဒီတော့သူကိုဆဲထုတ်လာလိမ့်မယ်။ဂျန်နတ်ရဲ့ဂျဟန္နမ်ရဲ့အဝါကိုဆဲထုတ်လာလိမ့်မယ်။အဲ့ဒီတော့ဂျဟန္နမ်ကနေသူ့ကိုထုတ်ပြီးတော့မာရီဟယာဆိုတဲ့ရေထဲမှာသူ့ကိုရေချိုးပေးလိမ့်မယ်။အဲ့ဒီနောက်မှာသူ့ကိုဂျန်နတ်ကိုချီးမြှင့်လိမ့်မယ်။အလ္လာဟ်ကအမိန့်ရှိလိမ့်မယ်။မင်းရဲ့ထာမနဗီတမန်တော်တွေမလာဘူးလား။မင်းရဲ့ထာမရစူလ်တမန်တော်တွေမလာဘူးလား။မင်းရဲ့ထာမအာလင်တာဒနာပညာရှင်တွေမလာဘူးလား။မင်းရဲ့ပေါ်မှာကုရ်အန်ကျမ်းတော်များရဲ့အာယတ်တော်တွေကိုသင်ပေးမဲ့လူပြတာတဲ့သူဘယ်သူမှမရှိဘူးလား။မင်းကဘာဖြစ်လို့အလ္လာဟ်ရဲ့နာဖာမန်နီလောက်ရတာလဲ။အလ္လာဟ်ဟာသူ့ကိုပြောလိမ့်မယ်အလ္လာဟ်ဟာသူ့ကိုဆုံးမလိမ့်မယ်တို့အနေနဲ့ဝန်ခံလိမ့်မယ်ဟုတ်ပါတယ်ရာအလ္လာဟ်ကျွန်တော်ကအလ္လာဟ်ရဲ့နာဖာမန်နီတွေလောက်ခဲ့ပါတယ်အလ္လာဟ်ရဲ့အမိတ်တော်တွေကိုဖီဆာမိခဲ့ပါတယ်တို့တော့ရာအလ္လာဟ်အလ္လာဟ်ဟန်နန်ဖြစ်ပါတယ်အလ္လာဟ်မန်နန်ဖြစ်ပါတယ်အလ္လာဟ်အလုံးမဲ့တနာတော်မူတော့ကျင်နာတော်မူတော့အရှင်သခင်ဖြစ်ပါれအလ္လာဟ်အလုံးမဲ့ကျေးဇူးပြုတော်မူတော့အရှင်သခင်ဖြစ်ပါれအလ္လာဟ်မခွရချီးမြှင့်တော်မူပါဆိုပြီးတော့ရှောက်ထားလိမ့်မယ်အဲ့ဒီပေါ်မှာအလ္လာဟ်သူ့ကိုဂျန်နတ်ကိုချီးမြှင့်လိမ့်မယ်ဒီပုဂ္ဂိုလ်ကဂျဟန္နမ်ကနေနောက်ဆုံးမှမထွက်လာမယ်အီမန်ရှင်ဖြစ်တဲ့အဲ့တော့ဒီအကြောင်းအရာနဲ့ဘာသိရလဲဆိုရင်ဒီအလ္လာဟ်ရဲ့ဂုဏ်တော်ကိုလည်းအမြဲနဲ့ဖတ်တဲ့အလေးထားကိုထားပါယာဟန္နန်ယာမန္နန်ယာဟန္နန်ယာမန္နန်အလ္လာဟ်ရဲ့ဒီဂုဏ်တော်ကိုဟိုအလုံးမဲ့တနာတော်မူတော့အလ္လာဟ်ဟိုအလုံးမဲ့ကျေးဇူးပြုတော်မူတော့အလ္လာဟ်ဆိုပြီးတော့တွင်းလာရင်းနဲ့လေယာဟန္နန်ယာမန္နန်ဆိုတဲ့ဂုဏ်တော်ကိုဖတ်တဲ့အလေးထားကိုထားပါနောက်ခုဘာတည်းရလဲဆိုရင်အီမန်တစ်ခုတည်းနဲ့မလုံးလောက်ဘူးအီမန်ရှိုံနဲ့လည်းမပြီးသေးဘူးအာမလည်းကောင်းမှုလို့တဲ့အာမကောင်းမှဒါလင်းအဲ့ဒီလူကဂျာနမ်ကနေလွတ်မြောက်မှုကိုရမှဂျန်နတ်ကိုရမှဖြစ်တဲ့နောက်တစ်ခုဒီအကြောင်းအရာနဲ့ဘာတည်းရလဲဆိုရင်အီမန်ကဘလောက်တန်ဖိုးရှိလဲဆိုတာကိုသိရတယ်ဘလောက်ပဲဒုသရိုက်တွေများပြီးဂျာနမ်နဲ့ကိုကြာနေပါသည်အီမန်ရဲ့ဘာရကတ်နဲ့တနေ့အလ္လာဟ်အဲ့ဒီသူကိုဂျန်နတ်ကိုချီးမြှင့်တော်မူမှာဖြစ်တယ်ဝါအခရူဒါဝါနာအန်အလ်ဟမ်ဒူလ illah ရဘ်အလ်အာလမီဝဆလာမ်အလัยကွမ်ဝရဟမတ်လာဟ်ဝဘာရကာတူ